ܦܩܘܕ ܡܝܩܪܐ ܗܘܡܪ. ܐܚܢܢ ܗܡܙܘܡܐ ܝܘܚ ܗܘܐ ܒܘܬ ܕvision، ܩܕ ܡܘܕܝ ܟܬܒ ܠܝ ܟܐ vision. ܐܡܪܝ ܩܐ ܕܝܟ ܪܒܐ ܐܢܢܩܝܬܐ ܝܠܗ، ܣܒܒ ܓܪܓ ܗܘܝܐ ܚܕ، ܠܐ ܩܕ درس ܐܢܐ ܝܗܒܐ ܝܘܢ، ܐܝܢܐ ܣܒܒ ܝܠܝܦܐ ܝܘܢ ܐܝܐ درس، ܬܣܠܘܡܐ ܝܘܢ ܓܘ ܐܝܕܬ̈ܐ ܕܐܬܘܪ̈ܝܐ ܕܓܢܢ. ܩܕ ܗܘܐ ܠܗܘܢ ܚܕ vision، ܠܐ ܗܘܝܐ ܗܪ ܗܕܟܐ ܓܡܥܝ ܐܪܙܒܢ ܕܥܘܕܠܐ، ܬܢܝ ܩܕ okay ܐܚܢܢ ܒܥܝܐ ܝܘܚ ܠܐܟܐ ܠܫܢܐ ܡܩܪܚ ܠܗ ܡܘܕܝ ܡܘܕܝ ܡܘܕܝ، ܐܝܢܐ ܠܐ ܪܒܝ ܐܝܬܠܗܘܢ، ܠܐ ܙܘܙ̈ܐ ܐܝܬܠܗܘܢ، ܠܐ ܡܕܪܣܐ ܐܝܬܠܗܘܢ، ܠܐ ܣܟܘܠܝܐ ܐܝܬܠܗܘܢ، ܠܐ ܗܝܟ ܡܢܕܝ ܐܝܬܠܗܘܢ. ܐܝ ܡܘܕ ܡܥܢܝܐ ܐܝܬܠܗ؟ ܗܝܟ ܡܥܢܝܐ ܐܝܬܠܗ. Vision ܕܝܢ ܐܢܐ ܗܘ ܡܢܕܝ ܕܩܕ ܝܡܐ ܒܚܙܝܐ ܝܗܘܐ ܐܗܐ ܡܢܕܝ ܩܕܡܝܐ، ܦܣܘܥܬܐ ܩܕܡܝܬܐ، ܡܘܕܝ ܝܠܗ؟ ܩܕ ܥܠܡܢ ܒܙܝܩܐ ܥܒܕܚ ܠܗ ܚܕܐ ܐܘܡܬܐ ܩܕܝܚܬܐ ܒܥܘܕܠܐ. ܒܣ ܐܚܢܢ ܓܪܓ ܗܡܙܡܚ ܥܠ ܕܗܘ ܡܢܕܝ ܕܩܕ ܝܠܗ ܒܫܢ̈ܐ ܕܫܢ̈ܐ ܡܘܬܨܠܐ ܓܘ ܡܘܚܐ ܕܝܢ، ܒܘܬ ܚܛܪ ܕpolitics ܕܓܢܗ، ܥܕܬ̈ܐ، ܬܓܒܪ̈ܢܐ ܕܥܕܬ̈ܐ، ܐܦܣܩܘܦ̈ܐ، ܦܛܪܝܪ̈ܟܐ، ܟܠ ܐܢܝ ܕܠܐ ܒܬܦܘܬ، ܐܝܪܢ، ܓܘ ܪܘܡ، ܓܘ ܟܢ̈ܐ ܐܚܪ̈ܢܐ، ܥܒܝܕܐ ܝܢܐ ܟܪܒܘܠܐ، ܦܪܦܣܝ ܠܢ ܐܚܢܢ ܡܘܕܠܐ ܩܕ ܗܕܡ̈ܐ ܕܝܗ ܙܝܕܝ. ܩܐ ܒܘܬ ܕܐܗܐ ܐܬܘܪܝܐ ܦܝܫ ܠܗ ܟܠܕܢܝܐ، ܟܠܕܢܝܐ ܦܝܫ ܠܗ ܣܘܪܝܢܝ، ܣܘܪܝܢܝ ܦܝܫ ܠܗ ܡܘܕܝܐ ܗܘ ܐܚܪܢܐ، ܩܛܝ، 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 ܩܛܝ ܒܝܠܢ، ܩܛܝ، ܩܛܝ. ܐܢܝ ܓܡܠܝ 400، 500 ܫܢ̈ܐ ܓܘ ܕܐܗܐ ܐܚܘܠ ܒܚܝܐ ܝܘܚ ܐܚܢܢ. ܡܠܬ ܡܘܢܫܝܬܐ ܝܠܗ ܩܕ ܐܩܪܘ ܡܘ ܝܗܘܐ، ܡܘܢܫܝܬܐ ܝܠܗ ܩܕ ܡܢܝ ܝܗܘܐ، ܡܘܢܫܝܬܐ ܝܠܗ ܡܘܕܝ ܝܗܘܐ. ܟܠܕܢܝܐ ܐܕܝܐ ܒܣܢܝܐ ܝܠܗ ܐܬܘܪܝܐ. ܐܡܪܐ ܐܢܐ ܠܐ ܒܥܝܢ ܦܠܚܢ ܡܢ ܐܬܘܪܢܝܐ، ܢܘ ܐܬܘܪܢܝܐ. ܣܘܪܝܢܝ ܟܐ ܗܪ ܗܝܟ، ܐܢܝ ܠܐ ܒܥܝ ܐܬܝ ܩܡܝ. ܚܕܟܡܐ ܡܢܝܗܝ، ܚܕܟܡܐ ܡܬܘ̈ܬܐ ܡܢ ܓܘ ܕܐܗܐ، ܚܕܟܡܐ ܡܬܘ̈ܬܐ ܡܢ ܓܘ ܕܐܝܐ، ܝܢ ܚܕܟܡܐ ܦܪ̈ܨܘܦܐ ܦܪܡܘܝܐ ܝܢܐ ܩܕ ܐܚܢܢ ܡܠܬ، ܐܝܟ ܕܐܡܝܪܝ ܩܐ ܕܝܟ ܛܘܦܣܐ ܡܝܠܝ، ܩܕ ܐܚܘܢܝ ܓܘܝܪܝ ܚܕ ܐܬܘܪܝܬܐ ܕܣܠܡܣ ܩܕ ܝܢܐ ܓܢܗ ܒܩܪܝܘܗ ܟܠܕܢܝܐ، ܐܚܘܢܝ ܗܘܐ ܠܗ ܟܠܕܢܝܐ، ܐܢܐ ܐܬܘܪܝܐ ܦܝܫ ܠܝ، ܝܥܢܝ ܡܘܕܝ، ܝܥܢܝ ܕܡܝ ܫܘܚܠܦ ܠܗ؟ ܠܐ ܗܘܝܐ ܟܐ ܗܕܟܐ. Okay، ܐܝܐ ܒܓܪܓ ܡܦܪܡܚ ܠܗ ܩܐ ܕܐܗܐ ܡܠܬ ܕܝܢ. ܐܕܝܐ ܡܘ ܓܪܓ ܡܦܪܡܚ ܠܗ؟ ܓܪܓ ܗܘܝ ܠܢ ܚܕ ܠܫܢܐ، ܡܘܕܝ ܝܠܗ ܗܡܙܡܚ، ܩܕ ܦܪܡܚ ܠܗܘܢ ܐܢ ܠܫܢܐ. ܐܢܐ ܠܐ ܬܚܡܢܢ ܐܠܕܝܐ ܩܕ ܠܫܢܐ ܕܝܝ ܩܐ ܡܦܪܡܬܐ ܕܐܚܘܢܝ، ܗܘܐ ܠܫܢܐ ܕܐܢܓܠܣ، ܗܘܐ ܠܫܢܐ ܕܪܘܣܝܐ، ܗܘܐ ܠܫܢܐ ܕܥܪܒܝ، ܗܘܐ ܠܫܢܐ ܕܝܢ، ܗܘܐ ܠܫܢܐ ܐܪܡܝܐ، ܟܠ ܡܢܕܝ ܕܝܠܗ، ܐܝܢܐ ܦܪܡܝ ܩܕ ܐܚܢܢ ܒܥܒܕܐ ܝܘܚ. ܡܨܐ ܝܗܒܚ ܫܟܠܐ ܒܚܕ ܠܫܢܐ ܗܡܙܡܚ. ܝܘܣܐ ܐܚܪܬܐ، ܕܒܬ ܐܙܠ ܥܠ ܦܪܨܘܦܝܘܬܐ، ܩܡܘ ܠܐ ܐܪܡܝܐ، ܩܡܘ ܐܬܘܪܝܐ، ܠܐ ܡܘܕܝܐ، ܩܡܘ ܠܐ ܟܠܕܢܝܐ، ܩܡܘ ܠܐ ܦܠܢ. ܗܕܟܐ ܒܬ ܗܘܝܐ ܐܚܪܢܐ. ܐܝܢܐ ܓܪܓ ܗܘܝ ܠܢ ܚܕ ܠܫܢܐ ܩܕ ܗܡܙܡܚ ܡܘܕܝ ܝܠܗ. ܗܘ ܠܫܢܐ ܡܘܕܝ ܝܠܗ، ܡܘ ܓܪܓ، ܐܝܡܢ ܡܢ ܕܐܢܝ ܠܫܢ̈ܐ ܗܣܢܝ ܝܠܗ ܩܐ ܕܝܢ؟ ܥܪܒܝܐ، ܬܘܪܟܝܐ، ܠܐ ܡܘܕܝܐ، ܡܢܕܝ ܐܚܪܢܐ ܢܝܫܐ ܐܝܡܢ، ܒܢܚ ܠܗܘܢ ܚܙܚ ܐܝܡܢ ܡܢ ܕܐܢܝ ܩܘܪܒܐ ܝܢܐ ܒܘܫ ܙܘܕܐ، ܐܝܬܢ ܒܨܘܪܐ ܚܝܠܐ ܡܬܚ ܥܠܗ، ܝܥܢܝ ܚܘܦܛܐ ܕܝܘܟ، ܟܠܫܬܐ ܕܝܘܟ ܒܬ ܗܘܝܐ ܟܪܝܬܐ. ܐܝܢܐ ܒܬ ܡܛܬ ܠܚܕ ܢܝܫܐ. ܩܕ ܚܕ ܡܢܝܗܝ ܝܠܗ ܚܝܘܬܐ ܕܡܠܬ ܕܝܢ ܬܚܘܬ ܚܕ ܫܡܐ. ܗܠܒܬ ܓܘ ܚܘܝܕܐ ܬܒܝܠܝܐ ܐܬܘܪܝܐ، ܐܚܢܢ ܠܐ ܝܘܚ ܐܡܝܪܐ ܚܕܐ ܐܘܡܬܐ ܓܪܓ ܗܘܝ ܠܗ ܚܕ ܫܡܐ. ܚܕ ܫܡܐ ܓܪܓ ܗܘܝ ܠܗ. ܠܐ ܝܘܚ ܐܡܝܪܐ ܫܡܐ ܡܘ ܓܪܓ ܗܘܐ. ܠܐ ܝܘܚ ܐܡܝܪܐ ܐܬܘܪܝܐ، ܠܐ ܝܘܚ ܐܡܝܪܐ ܟܠܕܢܝܐ، ܠܐ ܝܘܚ ܐܡܝܪܐ، ܝܬܚ ܕܪܫܚ ܡܘܕܝ ܝܠܗ. ܡܐܝ ܩܐ ܕܗܘ ܐܚܪܢܐ ܒܬ ܡܦܪܡ. ܡܐܝ ܒܥܠ ܩܪܡܢܐ ܠܐܟܐ، ܗܝ ܥܕܢܐ ܗܘ ܫܡܐ ܒܬ ܦܪܫܚ ܠܗ ܐܬܘܪܝܐ، ܝܢ ܠܐ ܒܠܟܐ ܟܠ ܒܩܪܝܐ ܠܢ ܓܢܢ، ܐܝܬ ܡܢܕܝ، ܐܘܡܬܐ ܕܣܘܪܝܢܝ، ܒܠܟܐ ܩܪܝܐ ܠܢ ܐܘܡܬܐ ܕܟܠܕܢܝܐ. ܐܚܢܢ ܡܘܕܝ ܝܕܥܢ ܒܘܬ ܩܪܚ ܠܗ. ܐܘܐ ܠܐ ܝܘܚ ܓܘܪܒܐ ܐܚܢܢ. ܓܘ vision ܐܝܬܢ ܐܝܢܐ ܠܐ ܝܘܚ ܦܠܝܚܐ ܥܠܗ. ܡܢ ܒܬܪ ܗܕܐ ܡܘ ܥܒܕܚ؟ ܐܚܪܢܐ ܡܘ ܥܒܕܚ؟ ܐܚܢܢ ܒܥܝܐ ܝܘܚ ܐܝܟ ܚܕ ܡܠܬ، ܐܝܟ ܚܕ ܐܘܡܬܐ، ܦܝܫܚ ܚܝ̈ܐ، ܚܕ ܡܚܠܘܢ، ܐܢ ܛܟܣܐ، ܐܝ ܗܝܝܘܬܐ ܕܝܢ ܐܬܘܪ̈ܝܐ ܚܕ ܡܚܠܗ، ܓܪܓ ܡܘ ܥܒܕܚ؟ ܓܪܓ ܝܣܘܪܢ ܡܢ ܡܪܕܘܬܐ ܕܐܒܗ̈ܬܐ ܕܝܢ أصلاً ܠܐ ܦܪܫ ܡܘܝܕܠܐ. ܐܢ ܦܪܝܫܐ ܝܠܗ ܓܪܓ ܡܕܥܪܚ ܠܗ. مثلاً، ܩܐ ܛܘܦܣܐ ܬܢܚ، ܐܢ ܓܘ ܡܬܘ̈ܬܐ ܕܝܢ، ܐܢ ܗܘܝ ܓܘ ܣܘܪܝܐ، ܓܘ ܥܝܪܩ، ܝܢ ܓܘ ܬܘܪܟܝܐ، ܝܢ ܓܘ ܐܝܪܢ، ܝܢ ܪܘܣܝܐ، ܐܪܙܢܝ، ܟܠ ܐܝܓܗ ܕܐܬܢ ܐܙܠܬ، ܓܫܩܬ ܚܝܘܬܐ ܕܐܬܘܪ̈ܝܐ ܡܘ ܝܠܗ ܩܕ ܝܠܗ ܒܕܡܝܐ ܚܕ ܠܕܗܘ ܐܚܪܢܐ. ܪܙܐ ܝܢܐ، ܛܟܣܐ ܝܢܐ، ܠܫܢܐ ܝܠܗ، ܬܫܥܝܬܐ ܝܠܗ، ܗܩܝܬܢ ܝܢܐ، ܗܩܝܬܐ ܙܥܘܪ̈ܐ، ܗܩܝܬܐ ܓܘܪ̈ܐ، ܐܢܝ ܡܢܕܝܢ̈ܐ ܕܩܕ ܝܢܐ مشترك ܫܩܪܐ، ܝܥܢܝ ܒܝܠ شريك ܝܘܚ ܟܠܢ ܓܘܗ، ܐܢܝ ܓܪܓ ܓܪܘܣܚ ܠܗܘܢ، ܡܝܬܚ ܠܗܘܢ، ܬܢܚ ܐܚܢܢ ܥܠ ܕܐܗܐ ܟܣܐ ܕܒܬ ܦܬܚܚ، ܐܗܐ ܓܪܓ ܚܡܚ ܠܗ، ܚܪܬܐ ܩܕ ܠܫܢܐ ܕܝܢ، ܩܕ ܐܘܡܬܐ ܕܝܢ ܦܝܫܐ ܚܪܬܐ. ܐܝܐ ܕܬܪܝ، ܕܬܠܬܐ ܡܘܕܝ؟ ܕܬܠܬܐ ܝܠܗ ܐܗܐ ܩܕ ܐܚܢܢ ܚܝܠܐ ܠܝܬܠܢ، ܥܦܪܐ ܠܝܬܠܢ، ܐܬܪܐ ܠܝܬܠܢ، ܙܘܙ̈ܐ ܠܝܬܠܢ، ܦܠܫ̈ܐ ܠܝܬܠܢ، ܗܝܟ ܡܢܕܝ ܠܝܬܠܢ، ܠܐ؟ Okay. ܓܪܓ politicians ܠܐܟܐ ܥܒܪܝ ܓܘ ܫܘܠܐ، ܩܕ ܚܙܝ ܡܢ ܡܢܝ ܐܚܢܢ ܕܘܣܘܬܐ ܥܒܕܚ، ܩܕ ܐܢܝ ܗܝܪܝ ܠܢ، ܗܡܢܝ ܒܝܢ، ܘܝܗܒܝ ܩܐ ܕܝܢ ܬܢܝ ܐܗܐ ܡܠܬ ܗܘܐ ܠܗ، ܐܝܬ ܠܗ ܚܕ ܓܝܪܬ، ܐܝܬ ܠܗ ܚܕ ܛܢܢܐ، ܗܘܐ ܠܗ ܓܪܘܒܐ ܒܥܒܕܐ ܫܘܠܐ. ܩܐ ܒܘܬ ܗܕܟ ܬܝܡܘܢ ܗܝܪܚ ܠܗ. مثلاً ܩܐ ܛܘܦܣܐ ܬܢܚ، ܐܚܢܢ ܓܘ ܕܗܝ ܓܪܒܝܐ ܕܥܝܪܩ، ܒܕܪ̈ܐ ܕܪ̈ܐ، ܒܐܠܦ̈ܐ ܕܫܢ̈ܐ ܝܘܚ ܒܚܝܐ ܬܡܐ، ܗܝܟ ܚܕ ܝܣܘܪܐ ܡܢ ܐܬܪܐ ܕܝܣܪܝܠ ܠܝܬܠܢ ܒܝܗ، ܗܠ ܕܗܝ ܥܕܢܐ ܕܩܕ ܝܣܪܝܠ ܐܬܪܐ ܐܝܬ ܗܘܐ ܠܗ. ܡܢ ܒܬܪ ܗܕܐ ܐܬܐ ܠܢ ܥܪ̈ܒܝܐ، ܗܘܟܡܢ ܥܠ ܦܠܣܛܝܢܝ، ܡܢ ܥܪ̈ܒܝܐ ܙܐ ܠܝܬܠܢ ܝܗܒܠܬܐ ܫܩܠܬܐ ܡܘܕܝ. ܐܝܢܐ ܐܕܝܐ ܡܘ ܥܒܝܕ ܠܗ؟ ܐܕܝܐ ܗܘ ܒܢܝ̈ ܝܣܪܝܠ، ܦܠܣܛܝܢܝ̈ܐ، ܒܕܝ ܬܢܚ ܝܣܪܝܠ، ܐܬܐ ܠܗ ܥܒܝܪܐ ܝܠܗ ܓܘ ܫܡܠ ܕܥܝܪܩ، ܗܘܐ ܠܗ ܕܘܣܬ ܡܢ ܟܘܪܕܝܐ، ܗܝܘܪܐ ܝܠܗ ܩܐ ܟܘܪܕܝܐ، ܐܩܢܘܡܝܐܝܬ ܗܝܘܪܐ ܝܠܗ، ܒܟܟ̈ܐ ܗܝܘܪܐ ܝܠܗ، ܒpolitics ܗܝܘܪܐ ܝܠܗ، ܒܗܢܬ ܝܗܒܠܬܐ ܕܩܐ ܚܒܪ̈ܘܬܗ ܬܢܝ ܝܢܐ vote ܥܒܘܕܘܢ ܩܐ ܕܐܗܐ، vote ܥܒܘܕܘܢ ܩܐ ܕܐܗܐ. ܐܝܢܐ ܩܐ ܕܝܢ ܠܐ ܝܢܐ ܬܢܝ، ܩܡܘܕܝ؟ ܟܡܐ ܕܚܙܐ ܐܚܢܢ ܚܝܫܐ، ܩܐ ܕܝܢ ܒܐܡܪܐ ܚܕ ܓܗܐ ܐܢܐ ܠܒܠܝ ܒܐܬܝܐ ܝܠܗ، ܚܫ ܠܝ ܠܐܟܐ ܓܘ ܫܝܟܓܘ، ܚܫ ܠܢ ܒܬܦܩܐ ܒܩܘܢܣܘܠ ܕܝܣܪܝܠ، ܓܢ ܙܐ ܡܢܝ ܝܗܘܐ. ܚܫ ܠܢ ܬܦܝܩ ܠܢ ܬܡܐ ܩܕ ܐܗܐ ܐܚܢܢ ܚܕ ܡܠܬ ܝܘܚ، ܩܘܪܒܐ ܝܘܚ ܥܠ ܐܘܕܠܐ، ܝܠ̈ܐ ܕܡܡܘܢܘ̈ܬܐ ܝܘܚ ܐܚܢܢ. ܐܚܢܢ ܠܐ ܝܘܚ ܦܪ̈ܝܫܐ ܡܘܕܠܐ. ܩܡܘܕܝ ܦܪܝܫܬܘܢ ܩܐ ܟܘܪܕܝܐ ܗܝܘܪܐ ܝܬܘܢ ܐܝܢܐ ܩܐ ܐܬܘܪ̈ܝܐ ܠܐ ܝܬܘܢ ܗܝܘܪܐ؟ ܫܘܪܐ ܠܗ ܒܪܚܫܐ ܠܝܒܐ ܠܘܝܒܐ، ܐܡܪܝ ܠܐ، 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 ܠܐ ܫܕܪܝ ܕܘܟܢ̈ܐ. ܩܐ ܕܝܝ ܕܘܙܘܬܐ ܬܢܝ ܠܗ. ܐܢܐ ܐܝܟ ܕܝܘܟ politician ܝܘܢ، ܩܐ ܕܝܝ ܕܘܙܘܬܐ ܬܢܝ ܠܗ. ܡܘܕܝ ܝܠܗ ܩܨܬ؟ ܐܡܝܪܗ ܡܘܕܝ ܝܠܗ؟ ܐܡܝܪܗ ܐܚܬܘܢ ܐܬܘܪ̈ܝܐ ܗܝܟ ܥܕܢܐ ܠܐ ܝܬܘܢ ܗܘܝ ܚܘܝܕܐ ܡܘܕܠܐ. ܟܠ ܚܕ ܫܘܠܐ ܕܩܕ ܝܬܘܢ ܫܪܘܝܐ، ܚܕ ܒܬܪ ܕܝܘܟܘܢ ܒܐܬܝܐ ܝܠܗ ܒܐܡܪܐ ܐܘܐ ܠܐ ܕܘܟܬܢ ܐܬܐ ܠܗܘ، ܐܢܐ ܝܘܢ ܟܠ ܡܢܕܝ. ܗܘ ܐܚܪܢܐ ܒܐܡܪܐ ܩܕ ܐܘܐ ܠܐ ܕܘܟܬܢ ܐܬܐ، ܐܢܐ ܝܘܢ ܟܠ ܡܢܕܝ ܒܥܝܬܘܢ. ܐܝܡܢ ܕܐܗܐ ܗܘܐ ܠܗ ܗܕܟܐ، ܗܝ ܥܕܢܐ ܐܚܢܢ ܚܕ ܚܘܟܡܐ ܝܘܚ. ܚܕ ܚܘܟܡܐ ܠܐ ܡܨܝ ܐܬܐ ܗܡܙܡ، ܝܢ ܦܠܚ، ܝܢ ܥܒܕ ܚܕ ܥܒܕܘܬܐ ܡܢ ܐܢܫ̈ܐ ܕܩܕ ܠܝܬ ܠܗܘܢ، ܗܠܐ ܠܐ ܝܢܐ ܒܝܕܥܝܐ ܐܝܩܪܐ ܡܘ ܝܠܗ، ܗܠܐ ܠܐ ܝܢܐ ܒܝܕܥܝܐ ܡܐܝܟܐ ܡܐ ܝܠܗ. ܓܘ ܫܟܠܝ ܕܘܙ ܒܐܡܪܢ، ܐܗܐ ܝܠܗ. ܡܢ ܒܬܪ ܗܕܐ، ܚܕ ܡܢܕܝ ܐܚܪܢܐ ܪܒܐ ܒܘܫ ܚܝܐ ܡܢ ܕܐܗܐ ܡܚܙܢܚ. ܚܕܟܡܐ ܫܢ̈ܐ ܡܢ ܩܕܡ ܐܕܝܐ، ܐܚܢܢ ܗܝ application ܩܕ ܝܘܚ ܗܘܐ ܡܘܬܒܐ ܥܠ NGO، ܩܕ ܐܡܝܪܝ ܩܕ ܒܘܬ ܚܛܪ ܐܚܢܢ ܝܘܚ ܐܘܡܬܐ ܝܢ ܥܡ ܥܠܡܐ ܝܘܚ ܫܒܝܩܐ ܠܢ، ܚܪܬܐ ܡܘܝܐ ܠܗܘܢ ܠܦܬܐ ܩܕ ܚܘܝܕܐ ܐܚܪܢܐ ܗܝ ܥܕܢܐ ܚܝܫܐ ܗܘܐ ܐܦܪܝܡ، ܚܝܫܐ ܗܘܐ ܐܢܐ، ܚܝܫܐ ܗܘܐ ܟܠܢ، ܚܝܫܐ ܝܘܚ ܗܘܐ ܡܘܕܠܐ، ܗܠܒܬ ܩܐ ܕܝܝ ܚܘܡܝܐ ܝܗܘܐ ܐܝܟ ܡܠܘܟܐ ܡܢܗ. ܐܬܐ ܠܗܘܢ apply ܥܒܕ ܠܗܘܢ ܓܗܐ ܬܪܝ. Okay، ܡܘ ܡܪܬ ܐܡܝܪܝ ܐܚܪ apply ܓܪܓ ܠܐ ܥܒܕܝܬܘܢ، ܡܢ ܩܕܡ apply ܥܒܕܬ ܝܗܒܝܬܘܢ ܗܘܐ ܠܗ ܘܪܩܐ، ܩܪܢ ܗܘܐ ܠܗ ܩܕ ܐܢܐ ܚܝܠܝ ܝܗܒܢ ܗܘܐ ܠܗ ܩܬܘܟ. ܐܕܝܐ ܫܕܪܘܢ ܠܗ ܚܙܐ، ܫܘܕܪܘܢ ܓܘ ܫܟܠܝ ܗܝ. ܠܐ ܝܢܐ ܙܘܪܙܐ ܚܕܟܡܐ ܡܢܕܝܢ̈ܐ. ܚܝܫܢܐ ܬܡܐ، ܬܪܝ ܓܗ̈ܐ، ܬܪܝ ܫܢ̈ܐ ܒܬܪ ܒܬܪ ܐܘܕܠܐ reject ܥܒܝܕܐ ܝܢܐ. ܐܝܐ ܕܘܟܬܐ ܩܕ ܝܘܚ ܐܚܢܢ ܓܘ United Nations ܗܕܡ̈ܐ ܕܝܗ، ܟܐܙܚ ܬܡܐ ܩܕ ܒܥܝܚ ܗܘܚ NGO، ܐܝܐ ܝܠܗ ܚܕ ܫܘܬܐܣܐ ܩܕ 25 ܐܬܪ̈ܘܬܐ ܕ United Nations ܝܢܐ ܨܝܬܐ ܕܝܗ، ܝܠܗ ܬܓܒܪܢܬܐ ܕܝܗ، 25 ܓܢܬ̈ܐ. ܚܕ ܕܢܐ ܡܢ ܕܐܢܝ ܦܪܫܘ ܝܢܐ ܟܠ ܫܢܬܐ ܗܘ ܗܘܐ ܠܗ chairman. ܐܢ ܐܚܪܢܐ، ܐܕܝܐ، ܐܬܢ apply ܥܒܕܐ ܩܐ UNPO، ܩܐ ܡܢܕܝ، ܩܐ NGO apply ܥܒܕܐ. ܐܝ ܩܕܡܝܬܐ NGO ܓܪܓ ܠܐ ܗܘܝܐ politics، ܝܥܢܝ ܦܠܫܐ ܠܐ ܗܘܐ ܓܘܗ. ܗܝܟ ܚܕ ܡܠܬ ܠܝܬܢ ܓܘ NGO ܗܘܝܐ ܥܒܪܬܐ ܬܡܐ ܩܕ ܗܘܝܐ ܫܩܝܠܬܐ ܟܟܝ، ܩܕ ܦܠܫܐ، ܒܩܛܠܐ ܕܫܡܢ ܝܢ ܒܝܕܥܝܐ ܓܒܝܠܐ ܓܘ ܐܘܕܠܐ. ܠܐ ܗܘܝܐ ܐܝܐ. ܐܢܝ ܒܐܡܪܐ ܝܢܐ ܩܕ ܐܢܫܘܬܐ، ܩܐ ܐܢܫ̈ܐ، ܩܐ ܥܠܡܐ، ܩܐ ܐܢܫܘܬܐ، ܗܝܪܬܐ ܩܐ ܕܐܢ ܣܢܝܩ̈ܐ ܡܘܕܝ ܟܐ ܡܨܬ ܥܒܕܬ. ܗܐ، ܐܝܬܠܢ NGO، ܐܝܬܠܢ NGO ܩܕ ܐܚܟܝ ܩܐ ܒܟܬܬ̈ܐ ܝܠܗ. مثلا ܟܠ ܫܘܠܢ̈ܐ ܕܒܟܬܬ̈ܐ، ܡܘܓܪ ܗܩܘܝܬ̈ܐ ܫܩܠܝ ܠܗܘܢ، ܡܘܕܝ ܠܐ ܥܒܕܝ ܐܝ. ܐܝܬܢ ܚܕܟܡܐ ܡܢܝܗܝ ܡܪܕܘܬܢܝܐ ܝܢܐ، ܐܝܬܢ ܚܕܟܡܐ ܡܢܝܗܝ ܪܒܐ ܡܢܕܝܢ̈ܐ، ܘܒܐܡܝ̈ܐ ܡܢ ܕܐܢܝ NGO ܝܢܐ ܥܒܝܪܐ ܝܢܐ ܬܡܐ. ܬܪܝ ܓܗ̈ܐ ܕܪܩܘܒܠܝܘܬܐ ܥܒܝܕܢܐ، ܐܕܝܐ ܕܪܩܘܒܠܝܘܬܐ ܒܬ ܬܡܐ ܡܘܓܪ ܝܠܗ ܓܘ ܕܐܢܝ 25 ܓܢܬ̈ܐ. ܟܣܐ ܦܬܚܐ ܠܗ، ܐܝ ܦܬܚ ܠܗ ܗܘ ܬܓܒܪܢܐ ܟܘ ܕܝܠܗ، ܩܕ ܐܕܝܘܡ ܟܣܐ ܕܐܬܘܪ̈ܝܐ ܠܐܟܐ ܕܐܢܐ ܒܛܠܒܢ ܚܕ NGO ܩܐ ܕܐܗܐ، ܩܐ ܕܐܗܐ، ܩܐ ܕܐܗܐ، ܗܠܒܬ ܡܢ ܩܕܡ ܥܕܢܐ ܝܗܒܘܢ ܐܢ ܡܢܕܝܢ̈ܐ ܩܬܝ. ܡܢ 25 ܓܪܓ unanimous، ܝܥܢܝ 25 ܡܢܝܗܝ ܓܪܓ ܬܢܝ yes، ܩܕ ܩܒܠܝ ܠܗ ܚܕ. ܐܢ ܚܕ ܡܢܝܗܝ ܗܘܐ ܬܢܐ no، ܠܐ ܒܩܪܝ ܡܢܗ why no، ܩܡܘ ܠܐ. ܠܐ ܒܩܪܝ ܡܢܗ، ܐܚܟܝ ܐܡܪܐ ܐܢܬ ܠܐ ܒܥܝܬ، ܪܒܐ ܨܦܝܝ ܠܐ ܒܥܝܬ، ܘܝܠܗ 24 ܘܚܕ، ܩܐ ܒܘܬ ܗܕܐ ܐܝܐ ܠܐ ܗܘܝܐ ܩܪܡܢܬܐ. ܐܕܝܐ ܬܪܝ ܓܗ̈ܐ ܬܘܪܟܝܐ ܕܪܩܘܒܠܝܘܬܐ ܥܒܝܕܬܐ ܝܠܗ. ܗܠܒܬ ܬܘܪܟܝܐ ܙܐ politics، politician ܝܢܐ، ܓܘ ܚܛܪ ܝܢܐ، ܒܝܕܥܝܐ ܝܢܐ ܡܘܕܝ ܓܢܝܗܝ ܠܐ ܥܒܪܝ ܓܘ ܫܘܠܐ ܩܕ ܬܢܝ ܕܪܩܘܒܠܝܘܬܐ ܥܒܝܕ ܠܗ. ܐܝܢܐ ܗܘ ܚܒܪܐ ܕܝܗܝ، مثلا ܚܫܘ ܡܢܝ ܝܠܗ ܚܒܪܐ ܕܝܗܝ، ܚܕ ܡܢ ܐܬܪ̈ܘܬܐ ܕܝܘܪܘܦ، ܚܕ ܟܘ ܡܢܕܝ ܕܝܠܗ، ܝܢ ܥܪܒܝܐ، ܟܘ ܡܢܕܝ ܕܝܠܗ. ܗܓܘܓ ܝܢܐ ܟܣܐ ܕܬܟܘ ܐܡܪܐ ܟܘ ܕܪܩܘܒܠܝܘܬܐ ܥܒܝܕ. ܐܘܢ ܕܪܩܘܒܠܝܘܬܐ ܥܒܝܕ ܠܗ، ܟܣܐ ܕܝܢ ܕܡܟܬܐ ܝܠܗ، ܦܪܩܬܐ ܝܠܗ. ܓܗܐ ܕܬܠܬܐ ܡܢܕܪܫ ܚܫܬܐ ܝܠܗ، ܓܗܐ ܕܬܠܬܐ ܐܚܪܢܐ، ܐܢ ܚܕܐ ܓܗܐ ܐܚܪܬܐ ܐܡܝܪܗܘܢ no، ܐܚܪܢܐ ܐܢܬ ܠܝܬ ܠܘܟ ܚܩܘܬܐ ܒܕܗܘ ܫܡܐ apply ܥܒܕܬ. ܩܐ ܕܝܝ ܐܡܝܪܗܘܢ ܩܕ ܬܘܪܟܝܐ ܒܢܦܣܢ ܩܛܝܥܐ، ܡܘ ܟܐ ܡܨܬ ܥܒܕܬ ܩܬܝ؟ ܐܢܐ ܡܘܕܝ، ܐܢܐ ܡܢ ܬܘܪܟܝܐ ܠܐ ܝܘܢ ܝܗܒܐ ܫܩܝܠܐ، ܐܢܐ ܠܝܬ ܠܝ ܚܕ ܗܡܙܡܬܐ ܥܒܝܕܬܐ ܡܢ ܬܘܪܟܝܐ. ܐܡܝܪܗܘܢ ܚܕ ܩܘܢܣܘܠ ܕܬܘܪܟܝܐ ܓܘ ܫܝܟܓܘ ܐܝܬܢ، ܚܕ ܝܠܐ ܓܝܠܐ ܝܗܘܐ. ܐܡܝܪܗܘܢ ܐܘܢ ܬܦܩܬ ܒܝܗ، ܣܒܒ ܐܘܢ ܐܚܢܢ ܫܢܬܐ ܚܕ ܓܗܐ ܟܐ ܐܙܚ parade، ܝܥܢܝ ܟܐ ܥܒܕܚ ܒܕܝ ܩܕ، مثلا، ܡܐܟܘܠܝܬ̈ܐ ܕܐܬܘܪ̈ܝܐ، ܓܘܠ̈ܐ ܕܐܬܘܪ̈ܝܐ، ܪܩܕܐ ܕܐܬܘܪ̈ܝܐ، ܡܘܙܝܟܐ ܕܐܬܘܪ̈ܝܐ، ܝܢ ܥܪܒܝܐ ܝܢ ܗܢܕܘܝܐ، ܗܕܟܐ ܓܘ ܣܟܘܟ̈ܐ ܓܡܥ، ܐܘܐ ܟܐ ܐܬܐ ܬܡܐ. ܚܕ ܡܢ ܚܒܪ̈ܘܬܐ ܕܝܢ ܕܘܣܬ ܝܗܘܐ ܡܢܗ. ܝܥܢܝ ܐܚܪܢܐ ܕܘܣܬ ܒܪܢܝ ܒܘܬ ܚܕ ܫܠܡܐ ܕܪܝܢ ܐܠܗ ܝܕܥ. ܐܡܝܪܝ ܥܒܘܕ ܬܠܝܦܘܢ ܩܬܗ ܬܢܝ ܩܕ ܗܘܡܪ ܐܫܘܪܝܢ ܒܥܝܐ ܝܠܗ ܬܦܩ ܒܝܘܟ، ܚܕ ܓܗܐ ܡܘܡܟܢ ܝܠܗ. ܚܫܠܝ ܠܐܟܐ ܓܘ ܫܝܟܓܘ، ܚܫܠܢ ܓܘ downtown، ܥܒܪܢ ܓܘ ܕܗܝ ܩܘܢܣܘܠܚܢܐ ܕܬܘܪܟܝܐ. ܐܝܟ ܟܠ ܩܘܢܣܘܠܚܢܐ ܕܐܬܪ̈ܘܬܐ ܐܚܪ̈ܢܐ. ܐܘܐ ܝܠܐ ܐܬܐ ܠܗ، ܐܝܕܐ ܐܝܕܐ ܝܗܒ ܠܢ ܡܘܕܠܐ، ܬܝܒ ܠܢ ܫܘܪܐ ܠܢ ܗܡܙܘܡܐ، ܐܘܢ ܐܝܬ ܗܘܐ ܬܪܝ ܓܢܬ̈ܐ ܡܢܗ، ܚܕ ܡܢܗ ܟܬܒܐ، ܚܕ ܡܢܗ ܩܨܬܐ ܐܚܪܢܐ ܗܩܘܝܐ ܗܘܐ. ܐܢܐ ܙܐ ܗܘ ܚܒܪܐ ܐܚܪܢܐ ܡܢܝ ܗܘܐ، ܗܘܡܙܡ ܠܢ، ܐܡܝܪܝ ܚܙܝܬ ܐܢܘܟ ܐܢܐ ܐܬܝܢ ܠܐܟܐ، ܐܝ ܩܡܝܬܐ ܚܕ ܫܠܡܐ ܕܪܢ ܐܠܘܟ، ܣܒܒ ܠܐ ܝܠܗ ܗܘܝܬܐ ܗܠ ܐܕܝܐ ܦܪܣܬ ܩܕ ܐܢܐ ܕܪܢ ܫܠܡܐ ܐܠܘܟ. ܒܥܝܢ ܒܩܪܢ ܚܕ ܒܘܩܪܐ ܡܢܘܟ. ܐܡܝܪܗ ܗܝ. ܐܡܝܪܝ ܐܢܬ ܒܝܕܥܝܬ ܐܢܐ ܡܢܝ ܝܘܢ؟ ܐܡܝܪܗ ܗܝ. ܐܢܬ ܐܝܬ ܗܘܐ ܩܐ ܝܘܡܐ ܕܐܬܘܪ̈ܝܐ ܓܘ ܥܕܢܐ ܕܡܠܟܐ. ܐܕܝܐ ܕܘ ܐܬܝܐ ܠܐܟܐ ܓܘ ܐܡܪܝܟܐ. ܐܕܝܐ ܝܘܬ ܐܢܬ ܡܠܘܟܐ ܕܚܘܝܕܐ ܬܒܝܠܝܐ. ܓܘ ܫܟܠܝ ܟܠ ܡܢܕܝܢ̈ܐ ܕܟܕ ܝܠܗ ܠܙܡ ܝܗܘܐ ܒܘܬ ܕܝܝ ܝܕܥܝ ܗܘܐ ܠܗܘܢ، ܐܝܬ ܠܗ، ܒܝܕܥܝܐ ܝܠܗ. ܝܥܢܝ ܠܐ ܝܠܗ ܐܟܠ ܚܘܦܝܐ. ܠܐ ܝܠܗ ܠܙܡ ܚܕ ܒܘܩܪܐ ܡܢܝ ܒܩܪ ܩܐ ܡܫܡܠܬܐ ܕܗܘ ܡܢܕܝ ܕܝܗ. ܐܡܝܪܝ ܐܕܝܐ ܩܕ ܗܕܟܐ ܒܝܠܗ، ܐܢܐ ܐܝܬ ܠܝ ܚܕ ܒܘܩܪܐ ܪܒܐ ܦܫܝܛܐ ܩܐ ܕܝܘܟ. ܗܘ ܒܘܩܪܐ ܙܐ ܒܬ ܥܒܕܢ ܠܐ ܒܠܫܢܐ ܦܘܠܝܛܝܩܝܐ، ܐܝܢܐ ܒܬ ܥܒܕܢ ܒܠܫܢܐ ܥܡܡܝܐ. ܐܡܝܪܗ ܡܘܕܝ؟ ܐܡܝܪܝ ܐܚܘܢܝ، ܒܝܕܥܝܬ ܐܚܢܢ ܟܡܐ ܫܢ̈ܐ ܝܠܗ apply ܥܒܝܕܐ ܝܘܚ ܩܐ NGO؟ ܐܡܝܪܗ ܗܝ. ܐܡܝܪܝ ܐܢܝ ܬܪܝ ܫܢ̈ܐ ܕܥܒܪ ܐܚܬܘܢ ܕܪܩܘܒܠܝܘܬܐ ܥܒܝܕܬܘܢ، ܩܡܘ؟ ܟܐ ܡܨܝܬܘܢ ܬܢܝܬܘܢ ܩܡܘ ܐܝܟܐ ܦܘܠܚܢܐ ܕܝܢ ܩܝܬܐ ܝܠܗ ܒܝܘܟܘܢ، ܩܕ ܐܚܬܘܢ ܠܐ ܝܬܘܢ ܣܙܓܘܪܐ ܡܢܢ؟ ܠܐ ܬܢܬ ܩܕ ܐܢܐ ܠܐ ܝܘܢ ܗܘܐ ܠܡܘܕܝܐ، ܩܐ ܝܘܡܐ ܕܝܡܢ ܝܗܘܐ ܠܡܘܕܝܐ ܡܘܕܝ ܝܗܘܐ. ܩܕ ܡܢܕܝܢ̈ܐ ܠܐ ܬܢܬ ܠܗܘܢ ܩܬܝ. ܐܢܐ ܒܝܕܥܝܐ ܝܘܢ ܡܐܝܟܐ ܝܠܗ. ܐܡܝܪܗ ܒܝܕܥܝܬ ܩܡܘ؟ ܣܒܒ ܐܚܬܘܢ ܐܬܘܪ̈ܝܐ ܗܘܝܬܘܢ ܓܘ ܐܘܣܬܪܠܝܐ، ܚܕ branch ܐܝܬܠܘܟܘܢ ܓܘ ܚܘܝܕܐ ܬܒܝܠܝܐ، ܐܝܬܠܗ ܐܪܒܥܐ ܦܥܘܢ̈ܐ. ܚܕ ܓܘ ܝܘܪܘܦ، ܚܕ ܓܘ ܐܡܪܝܟܐ، ܚܕ ܓܘ ܐܣܝܐ، ܚܕ ܓܘ ܐܘܣܬܪܠܝܐ. ܓܘ ܐܘܣܬܪܠܝܐ ܡܘܩܡܐ ܝܢܐ ܓܘ ܚܕ park، ܚܕ ܩܝܡܬܐ، ܚܕ monument ܕܐܬܘܪ̈ܝܐ ܩܕ ܐܠܗ ܟܬܝܒܐ ܝܢܐ ܬܘܪܟܝܐ ܩܐ ܕܝܢ ܗܕܟܐ ܩܛܠ ܠܗܘܢ، ܗܕܟܐ ܥܒܕ ܠܗܘܢ، ܡܘܕܝ ܡܘܕܝ ܡܘܕܝ. ܚܘܒ ܐܢܝ ܫܘܕܢܐ ܝܢܐ ܩܕ ܩܡܘܕܝ ܐܘܐ ܡܢܕܝ ܐܕܝܐ ܒܟܬܒܬܘܢ ܐܚܬܘܢ، ܬܘܪܨܬܘܢ monument ܬܡܐ، ܫܡܐ ܕܝܢ ܡܚܪܒܬܘܢ، ܚܘܝܕܐ ܬܒܝܠܝܐ ܫܡܢ ܡܚܪܒ ܠܗ ܩܐ ܒܘܬ ܗܕܟ ܐܚܢܢ ܠܐ ܝܘܚ ܒܥܝܐ ܗܘܐ ܗܕܡܐ ܬܡܐ. ܐܡܝܪܝ ܩܬܘ ܥܙܝܙܝ، ܐܢܬ ܒܝܕܥܝܬ system ܕܚܘܝܕܐ ܬܒܝܠܝܐ ܡܘܕܝ ܝܠܗ؟ ܐܡܝܪܗ ܗܝ، ܚܕܟܡܐ ܓܗ̈ܐ ܟܬܒ ܚܕܟܡܐ ܡܢܕܝܢ̈ܐ. ܐܡܝܪܝ ܠܐ، ܚܕ ܡܢܕܝ 100 ܓܘ 100 ܠܐ ܝܘܬ ܒܝܕܥܝܐ ܒܘܬ ܕܝܗ. ܝܠܗ ܚܘܝܕܐ ܬܒܝܠܝܐ ܝܠܗ ܚܕ چتر، ܚܕ umbrella، ܚܕ ܡܛܪܐ ܥܕܢܐ ܕܝܠܗ ܒܐܬܝܐ ܒܕܒܩܐ ܩܕ ܠܐ ܬܦܩ ܒܪܝܫܘܟ. ܐܝܐ umbrella ܟܠ ܡܠܬ ܕܝܢ ܚܘܪܛ ܠܗ ܓܘܗ، okay؟ ܚܘܬܗ ܩܕ ܠܐ ܬܪܝ. ܐܝܢܐ ܐܢܝ ܠܝܬ ܠܗܘܢ ܝܗܒܠܬܐ ܫܩܠܬܐ ܡܘܕܠܐ. ܝܥܢܝ ܐܘܐ ܠܐ، ܣܒܒ ܚܘܬ چتر ܕܝܝ ܝܘܬ ܐܢܬ ܓܪܓ ܟܠ ܡܢܕܝ ܕܐܢܐ ܐܡܝܪܝ ܐܢܬ ܥܒܕܬ. ܐܢܝ ܓܪܓ ܟܠ ܚܕ ܐܝܬ ܠܗ ܫܘܠ ܓܢܗ ܥܒܕܘ ܠܗ ܬܡܐ. ܓܘ Congress ܕܝܢ ܐܝܡܢ ܕܝܠܗ ܒܐܬܝܐ، ܟܠ ܐܢܝ ܩܛܥܝܬ̈ܐ ܕܟܕ ܝܘܚ ܐܚܢܢ ܥܒܝܕܐ ܬܡܐ، proclamations، ܟܠ ܐܢܝ ܡܢܕܝܢ̈ܐ ܓܫܩܘܢ ܚܕ ܕܘܟܐ. ܐܢ ܐܚܬܘܢ ܡܘܫܟܚ ܠܘܟܘܢ ܚܕ ܚܒܪܐ ܩܕ ܐܚܢܢ ܗܘܚ ܒܙܐ ܬܘܪܟܝܐ، ܗܘܡܙܡܝ ܒܣ ܥܘܣܡܢܠܘܝܐ، ܗܘܡܙܡܝ ܐܦܢ ܒܝܕܥܝܐ ܝܘܬ ܐܬܢ ܐܒܗ̈ܬܐ ܕܝܘܟ ܩܬܢ ܩܛܠ ܠܗܘܢ، ܐܒܗ̈ܬܐ ܕܝܘܟ ܐܘ ܥܦܪܐ ܫܩܝܠ ܠܗܘܢ ܡܝܕܢ، ܐܒܗ̈ܬܐ ܕܝܘܟ ܦܘܠܛ ܠܗܘܢ ܡܢ ܬܡܐ. ܐܢܬ ܙܐ ܐܝܬ ܠܘܟ ܚܕܟܡܐ accusation ܥܠܝ، ܩܕ ܐܚܢܢ ܠܐ ܝܘܚ ܐܝܟ ܬܢܚ loyal ܥܠܘܟܘܢ، ܐܚܢܢ ܡܢ ܕܘܣܬ ܝܘܚ ܡܢ ܪܘܣܢܝܐ، ܡܢ ܠܡܘܕܝܐ، ܐܢܓܠܣܢܝܐ، ܡܘܕܝ. ܝܥܢܝ، ܐܝܢܐ ܐܢܝ ܝܘܠܬܐ ܫܩܠܬܐ ܠܝܬ ܠܗܘܢ ܡܘܕܠܐ. ܠܐ ܡܨܝ ܚܕ ܩܐ ܕܗܘ ܐܚܪܢܐ ܬܢܝ ܐܢܬ ܦܘܡܘܟ ܠܐ ܦܬܘܚ ܒܘܬ ܕܐܗܐ ܡܢܕܝ ܗܡܙܡ. ܗܩܘܝܬܐ ܐܘܢ، ܗܘܐ ܗܕܟܐ ܒܚܙܝܐ ܝܠܗ ܡܠܬ، ܒܥܒܕܐ ܝܠܗ ܗܕܟܐ. ܚܘ ܡܢ ܐܘܣܬܪܠܝܐ ܠܐ ܝܗܒܝܬܘܢ ܫܩܠܝܬܘܢ. ܐܝܢܐ ܚܘܝܕܐ ܬܒܝܠܝܐ ܡܘܕܝ ܓܢܗܐ ܐܝܬ ܠܗ ܩܕ ܣܒܒ ܒܢܝ̈ ܐܘܣܬܪܠܝܐ ܝܢܐ ܗܕܡ̈ܐ ܕܝܢ، ܐܚܢܢ ܗܠ ܐܕܝܐ ܚܙܝܬܘܢ ܚܘܝܕܐ ܬܒܝܠܝܐ ܗܘܐ ܚܕ ܟܬܒܐ ܟܬܝܒܐ ܬܢܐ ܒܣܡܐ ܓܢܘܟܘܢ، ܫܦܝܪܐ ܫܘܠܐ ܥܒܝܕܬܘܢ؟ ܠܐ ܝܘܚ ܚܙܝܐ، ܐܚܢܢ ܫܒܝܩܐ ܝܘܚ ܥܠܝܗܝ ܟܘ ܡܢܕܝ. ܩܐ ܒܘܬ ܗܕܟܐ ܩܡܘܕܝ ܐܡܪܝܟܐ ܩܡܘ ܒܣܩܡܐ ܝܬܘܢ ܝܢ ܩܡܘܕܝ ܦܠܘܛܐ ܝܬܘܢ ܩܕ ܠܐ ܥܒܪܐ ܬܡܐ؟ ܒܠܟܐ ܕܐܚܢܢ ܓܘ ܐܡܪܝܟܐ ܟܐ ܡܨܚ ܗܘܚ ܚܒܪ̈ܘܬܐ ܪܒܐ ܨܦܝܝ ܩܬܘܟܘܢ، ܐܚܬܘܢ ܟܐ ܡܨܝܬܘܢ ܗܘܝܬܘܢ ܚܒܪ̈ܘܬܐ ܪܒܐ ܨܦܝܝ ܩܬܢ. ܚܕܟܐ ܟܠܝ ܠܗ. ܚܪܬܐ ܐܡܝܪܗ ܐܚܢܢ ܪܒܐ ܠܐ ܒܛܠܒܐ ܝܠܗ ܐܚܬܘܢ ܐܬܘܪ̈ܝܐ ܕܥܪܝܬܘܢ، ܐܢ ܡܘܠܟܢ̈ܐ ܕܝܘܟܘܢ ܟܠܗ ܝܢܐ ܦܝܫܐ ܚܪܒܐ، ܝܢܐ ܦܝܫܐ ܠܐ ܡܘܕܝ ܡܘܕܝ، ܬܝܡܘܢ ܕܘܪܘܢ ܬܡܐ. ܐܡܝܪܝ، ܐܢܝ ܡܢܕܝܢ̈ܐ ܚܕ ܩܨܬ ܪܒܐ ܦܘܠܝܛܝܩܝܬܐ ܝܢܐ، ܠܐ ܗܘܝܐ ܐܕܝܘܡ ܕܥܪܚ ܐܚܢܢ، ܗܘܝܐ ܓܪܓ ܚܕ ܡܢܕܝ ܦܠܚܚ ܥܠܘܗ، ܓܪܓ ܗܘܝܐ ܚܕ project ܥܠܘܗ ܦܠܚܚ، ܒܫܢ̈ܐ ܕܫܢ̈ܐ، 20 ܫܢ̈ܐ، 100 ܫܢ̈ܐ ܦܠܚܚ ܥܠܘܗ ܩܕ ܡܠܬܢ ܕܥܪܐ ܬܡܐ ܝܢ ܠܐ ܕܥܪܐ. ܐܝܐ ܗܝܟ. ܐܝܢܐ ܐܕܝܐ ܩܕ ܝܘܢ ܐܢܐ ܓܘ ܐܡܪܝܟܐ ܒܥܝܢ ܗܘܢ NGO، ܐܬܢ ܩܕܡܝܬܝ ܟܠܝ ܒܣܒܒ ܐܘܣܬܪܠܝܐ ܗܕܟܐ ܐܡܝܪܬ ܠܗ. ܓܘ ܫܟܠܝ ܟܠܝ ܠܗ. ܚܘܒ، ܩܨܬ ܦܪܩܬܐ ܗܘܐ، ܗܡܙܡܬܐ ܦܪܩܬܐ ܗܘܐ، ܩܡ ܠܝ ܦܣܣܐ ܠܗ ܐܚܢܢ ܐܙܚ. ܐܝܕܐ ܝܗܒܐ ܡܢܗ ܐܡܝܪܝ ܩܕ ܪܒܐ ܚܕܝ ܠܝ ܩܕ ܬܦܝܩ ܠܝ ܒܝܘܟ، ܪܒܐ ܒܪܢܐ ܐܢܫܐ ܝܘܬ ܐܬܢ، politician ܪܒܐ ܚܝܠܢܐ ܝܘܬ. ܐܡܝܪܝ، ܐܢ ܒܣܡܐ ܠܘܟ، ܐܢ ܡܘܡܟܢ ܝܠܗ ܫܡܐ ܕܝܢ ܟܬܒܬ ܠܝ ܓܘ list ܕܐܢܝ ܡܢܕܝܢ̈ܐ ܕܩܕ ܝܠܗ ܫܢܬܐ ܚܕܐ ܓܗܐ ܐܢܐ ܘܪܣܝ ܠܝ ܡܘܕܝ، ܐܚܢܢ ܙܐ ܒܥܝܚ ܫܪܝܟܚ ܡܢܘܟܘܢ ܡܘܕܠ. ܬܪܝ ܓܗ̈ܐ ܩܐ ܕܝܝ ܟܝܕܢܐ، ܬܪܘܢܬܝ ܓܗܐ ܚܝܫܢ ܬܡܐ، ܐܘܐ ܗܪ ܬܡܐ ܗܘܐ. ܚܪܬܐ ܐܚܪܢܐ، ܫܘܠܢ̈ܐ ܕܝܝ ܐܘܚܟܐ ܗܘܐ ܠܗܘܢ ܚܘܝܬܐ ܚܘܪܒܫܐ ܩܕ ܠܐ ܡܨܝ ܠܝ ܐܢܐ ܐܙܠܢ، ܚܘ ܝܠ̈ܐ ܐܚܪ̈ܢܐ ܟܐ ܐܙܠܝ. ܐܝܬܠܢ ܐܣܘܪܐ ܡܢܗ. ܓܢܐ ܠܐ ܗܡܢܬ، ܬܪܝ ܫܒ̈ܬܐ ܒܬܪ ܗܕܐ، ܓܡܥܝܬܐ ܕNGO ܐܬܐ ܠܗ، application ܕܝܢ ܐܬܐ ܠܗ ܬܡܐ، ܚܕ ܐܢܫܐ ܕܪܩܘܒܠܝܘܬܐ ܠܐ ܥܒܕ ܠܗ. ܘܩܘܒܠܚ ܠܗܘܢ ܓܘ NGO. ܐܚܢܢ ܐܕܝܐ ܝܘܚ ܗܕܡ̈ܐ ܕNGO. ܐܝܬܐ ܐܚܢܢ ܙܘܙ̈ܐ ܠܝܬܠܢ ܩܕ ܡܚܕܪܚ ܠܗ ܨܦܝܝ، ܣܒܒ NGO ܓܪܓ ܗܘܝ ܠܘܟ ܚܕ office ܓܘ ܢܝܘܝܘܪܟ، ܓܪܓ ܐܗܐ office ܗܘܝܐ ܚܝܬܐ، ܝܗܒܐ ܫܩܠܐ ܡܘܕܝ. ܐܢܝ ܠܐ ܝܘܚ ܗܘܐ، ܐܝܢܐ NGO ܬܡܐ ܝܠܗ. NGO ܕܝܢ ܝܠܗ. ܐܢܐ ܚܕ ܛܘܦܣܐ ܐܡܝܪܝ ܡܢ ܕܗܝ vision ܩܕ ܐܡܝܪܝ ܩܐ ܕܝܟ، ܐܗܐ ܝܠܗ vision. ܩܕ حتى ܕܫܡܢܘܟ ܥܒܕܬ ܠܘܟ ܚܒܪܐ ܩܬܘܟ. ܝܣܪܝܠ ܠܐ ܐܙܠ ܐܚܟܝ ܩܐ ܟܘܪܕܝܐ ܗܝܪ، ܩܐ ܕܝܘܟ ܙܐ ܗܝܪ. ܐܝܢܐ ܝܣܪܝܠ ܐܝܬܠܗ ܚܐܪܐ ܕܓܢܗ ܘܓܫܘܩܐ ܝܠܗ ܬܡܐ. ܐܡܪܐ ܟܘܪܕܝܐ ܗܘܐ ܠܗ ܚܘܝܕܐ، ܘܝܢܐ ܒܡܠܝܘܢ̈ܐ ܟܘܪܕܝܐ ܡܘܕܠܐ، ܐܝܬܠܗܘܢ ܚܕ ܟܘܫܘܢ ܠܡܕܥܝܐ، ܡܠܦܐ ܟܘܫܘܢ ܝܠܗ ܠܡܕܥܝܐ ܡܘܕܝ ܡܘܕܝ، ܪܒܐ ܨܦܝܝ ܝܢܐ. ܐܬܘܪ̈ܝܐ ܡܘ ܐܝܬܠܗܘܢ؟ ܗܝܟ ܡܢܕܝ. ܐܬܘܪ̈ܝܐ ܐܝܬܠܗܘܢ ܚܕ ܫܘܬܐܣܐ ܩܕ، ܐܢܝ ܫܘܬܐܣ̈ܐ ܐܚܪ̈ܢܐ ܙܐ ܠܐ ܝܢܐ ܩܒܘܠܐ، ܩܐ ܛܘܦܣܐ ܐܡܪܢ ܗܐ، ܙܘܥܐ ܘܝܢܐ ܬܝܒܐ ܬܡܐ، ܡܘ ܥܒܕܢ ܐܢܐ ܙܘܥܐ؟ ܗܝܟ ܡܢܕܝ ܠܐ ܝܢܐ ܥܒܕܐ. ܚܕ ܟܘܫܘܢ ܠܝܬܠܗܘܢ، ܚܕ ܡܢܕܝ ܠܝܬܠܗܘܢ. ܫܘܠ ܙܘܥܐ ܠܐ ܝܠܗ ܟܘܫܘܢ، ܫܘܠ ܙܘܥܐ ܠܐ ܝܠܗ. ܐܢܝ ܐܢܫ̈ܐ ܡܣܟܢ̈ܐ ܬܡܐ ܟܠܗ ܚܝܠܐ ܡܚܝܐ ܝܢܐ ܩܕ ܐܘܡܬܐ ܕܝܢ ܚܡܝ ܠܗ ܓܘ ܐܬܪܐ. ܙܘܥܐ ܠܝܬ ܠܗ ܫܘܠܐ ܡܢ ܐܬܘܪ̈ܝܐ ܕܠܒܕܪ ܡܢ ܐܬܪܐ ܦܠܛ ܠܗ. ܐܘ ܦܠܛ ܠܗ ܐܚܪܢܐ ܠܐ، ܐܚܪܢܐ ܝܣܘܪܗ ܡܢܝ ܒܩܛܥܐ ܝܠܗ. ܐܝܢܐ ܗܘ ܥܠܡܐ ܕܟܕ ܝܠܗ ܒܚܝܐ ܬܡܐ، ܐܢ ܐܣܟܘܠܝ̈ܐ ܕܟܕ ܝܢܐ ܒܪܚܫܐ ܡܕܪܣܐ، ܒܐܡܝ̈ܐ ܕܡܕܪܣܐ، university ܝܢܐ ܡܘܬܝ، ܒܠܫܢܐ ܕܝܢ ܡܩܪܘܝܐ ܝܢܐ. ܗܠܒܬ ܐܝܬܢ ܒܨܘܪܝܬ̈ܐ، ܐܝܬܢ ܒܗܪ ܚܕܟܡܐ، ܟܡܐ ܠܝܙܚ ܐܚܢܢ، ܚܕ ܐܢܫܐ ܕܟܕ ܠܐ ܝܠܗ ܒܝܕܥܝܐ، تخصص ܠܝܬ ܠܗ، ܚܕ ܡܢܕܝ ܥܒܕ. ܒܬ ܡܕܡܝ ܠܗ ܚܕ ܡܢܕܝ، ܐܝܢܐ ܠܐ ܗܘܐ ܗܘ ܡܢܕܝ ܕܟܕ ܝܠܗ ܐܚܬܘ. ܙܘܥܐ ܙܐ ܗܕܟܐ ܝܠܗ ܣܒܒ ܩܡܘܕܝ ܐܚܢܢ ܠܐ ܝܘܚ ܗܘܝܐ ܠܗ، ܐܚܢܢ ܐܢ ܣܢܕܚ ܗܘܐ ܠܗ ܙܘܥܐ، ܬܢܚ ܗܘܐ ܐܚܟܝ ܙܘܥܐ ܕܘܙ ܝܠܗ ܓܘ ܕܐܝܐ ܕܘܟܐ، ܐܚܢܢ ܒܣܢܕܚ ܠܗ ܐܘܐ ܒܙܘܙ̈ܐ، ܒܣܢܕܚ ܠܗ ܐܘܐ ܒܚܝܠܐ، ܒܣܢܕܚ ܠܗ ܒܟܠ ܚܕ ܡܢܕܝ، ܐܢܝ ܙܐ ܫܘܠܢ̈ܐ ܟܐ ܥܒܕܝ ܗܘܘ ܠܗ. ܕܐܟܝ ܕܥܒܝܕ ܠܢ ܓܘ vision ܕܝܝ ܐܢܐ، ܥܒܝܕܢ ܐܢܝ ܡܢܕܝܢ̈ܐ ܒܬ ܡܛܢ ܐܠܗ، ܒܬ ܬܢܢ ܠܗܘܢ ܒܡܠܝܘܬܐ ܩܬ. ܐܚܟܝ ܚܕ ܡܢܕܝ ܐܚܪܢܐ ܡܢ vision ܕܝܢ ܝܗܘܐ ܐܗܐ ܕܟܕ، ܐܝܟ ܕܐܡܝܪܝ ܩܐ ܕܝܗ، ܕܘܙ ܝܠܗ ܐܚܢܢ ܡܢ ܠܫܢܐ ܓܒܐ ܩܛܝܥܐ ܝܘܚ ܡܘܕܠܐ. ܐܕܝܐ ܚܕ ܟܠܕܢܝܐ ܐܬܐ ܗܡܙܡ ܠܫܢܐ ܟܠܕܢܝܐ ܩܐ ܕܝܗ، ܐܬܐ ܡܘܫܘܢܐ ܣܢ ܠܐ ܦܪܡܝܬ ܝܢ ܐܬܐ ܗܡܙܡܬ ܐܝܟ ܒܢܝ̈ ܐܘܪܡܝ ܕܪܘܣܝܐ، ܠܐ ܦܪܡܝ ܝܥܢܝ ܡܘ ܗܡܙܘܡܐ، ܐܝܢܐ still ܗܠܐ ܡܘܕܝ، ܗܠܐ ܗܘ ܚܡܝܪܐ ܩܕ ܝܠܗ ܐܝܬܘܬܢ ܡܘܝܘ ܚܝܐ ܝܠܗ. ܗܘ ܚܡܝܪܐ ܚܝܐ ܝܠܗ. ܐܢܝ ܐܚܪ̈ܢܐ ܟܠ ܠܐ ܙܠܐ. ܐܢܝ ܚܕ ܓܗܐ، ܚܕ professor ܕܝ ܚܘܪܐ ܓܘ ܒܕܝ، ܓܘ Cambridge ܟܐ، ܚܕ ܡܢ ܕܐ professor ܟܡ ܓܘܪܐ ܓܘ ܕܘܢܝܐ ܝܠܗ. ܫܡܗ ܝܠܗ Professor Geoffrey Khan. ܟܬܝܒܐ ܠܗ ܚܕ lecture ܝܗܘܐ ܒܚܙܬ ܠܙܐ ܕܐܬܘܪ̈ܝܐ. ܐܡܝܪܝ، Jeff، ܐܡܝܪܝ، ܟܡܐ ܠܙܐ ܗܠ ܐܕܝܐ ܐܬܢ ܡܘܫܟܚܐ ܝܘܬ ܓܘ ܐܬܘܪܝܘܬܐ؟ ܐܡܝܪܗ ܐܬܢ ܟܡܐ ܡܘܫܟܚܐ ܝܘܬ؟ ܐܡܝܪܝ ܐܢܐ ܒܬ ܚܫܒܢ ܚܕ ܡܢܕܝ ܐܝܟ 30، 40 ܕܢ̈ܐ. ܐܡܝܪܗ no، ܚܠܛܐ ܝܘܬ. ܐܡܝܪܗ ܐܢܐ ܗܠ ܐܕܝܐ ܓܘ ܣܚܣܝܬ̈ܐ ܕܝܝ 134 ܠܙܐ ܕܐܬܘܪ̈ܝܐ ܡܘܫܟܚܐ ܝܘܢ. 134. ܚܘܒ، ܐܢܝ ܚܕ ܩܐ ܕܗܘ ܐܚܪܢܐ ܠܐ ܝܢܐ ܒܝܕܥܝܐ. ܚܕ ܩܐ ܕܗܘ ܐܚܪܢܐ ܠܐ ܝܢܐ ܡܨܝܐ ܝܗܒܝ ܫܩܠܝ ܡܘܕܠܐ. ܐܝܢܐ ܡܘܕܝ؟ ܪܙܐ ܪܝܙܐ ܚܝܐ ܝܢܐ. ܡܬܠܬܐ ܕܓܠܓܡܫ ܟܠ ܕܘܟܐ ܐܝܬܢ، ܡܬܠܬܐ ܕܩܛܝܢܐ ܓܢܒܪܐ ܟܠ ܕܘܟܐ ܐܝܬܢ، ܟܠ ܟܐ ܙܡܪܝ ܠܗ، ܟܠ ܟܐ ܬܢܝ ܠܗ. ܐܢ ܗܘܐ ܟܠܕܢܝܐ، ܐܢ ܗܘܐ ܣܘܪܝܢܝܐ، ܠܐ ܗܘܐ ܟܠ ܡܢܕܝ. ܐܢܝ ܡܢܕܝܢ̈ܐ مشترك ܩܕ ܒܝܠܢ، ܟܠ ܚܕ ܡܢܢ ܐܝܬܠܢ ܚܕ ܦܨܠܐ ܥܩܪܐ ܐܝܬܠܗܘܢ ܓܘܢ، ܓܪܓ ܐܢܝ ܡܫܟܚܚ ܠܗܘܢ، ܝܣܪܚ ܠܗܘܢ ܒܐܘܕܠܐ، ܚܙܚ ܡܘ ܒܬ ܐܬܝ ܠܐܝܬܘܬܐ. ܩܐ ܒܘܬ ܗܕܐ ܝܠܗ ܐܢܐ ܓܘ vision ܕܝܝ ܩܕ ܫܩܝܠܐ ܠܝ ܡܢ ܒܬܪ ܗܕܐ ܓܢ ܩܕ ܐܡܝܪܗ ܐܗܐ ܫܘܠܐ ܕܝܝ ܠܐ ܝܠܗ، ܐܗܐ ܫܘܠܐ ܕܝܘܟ ܝܠܗ، ܐܬܢ ܥܒܘܕ ܠܝ. ܐܚܟܝ ܐܡܝܪܝ ܐܬܢ ܩܐ ܕܝܝ ܬܢܝܡܘܢ ܩܕ vision، ܐܢܐ ܒܬ ܬܢܢܘܟܘܢ ܩܕ ܡܘܕܝ ܡܢܕܝܢ̈ܐ ܥܒܕܐ ܝܘܢ ܓܘ budget ܕܝܘܟܘܢ ܡܬܝܡܘܢ ܚܪܓ ܥܠܘܗ. ܗܝ ܚܪܓܢܐ ܒܬ ܥܒܕܢܗ، ܐܢ ܬܪܨܬ ܕفيلم ܝܠܗ، ܐܢ ܬܪܨܬ ܕCDs ܝܠܗ، ܐܢ ܬܪܨܬ ܕܟܠ ܡܢܕܝ ܕܝܠܗ، ܝܢ ܟܬܒܐ ܝܠܗ، ܝܢ ܡܢܕܝ ܝܢܐ، ܝܢ ܙܒܢܬܐ ܕܚܕ ܒܝܬ ܐܪܟܐ ܕܐܫܘܪܒܢܝܦܠ، ܩܕ ܓܘ ܫܢܬܐ ܕ90 ܣܘܠܝܐ ܝܬܝܒܐ ܡܘܝܘܐ ܟܣܠܢ ܬܡܐ. ܡܢ ܒܬܪ ܗܕܐ ܠܐ ܝܕܥ ܠܗܘܢ ܡܐܝ ܩܐ ܡܐܝ ܗܘܐ، ܟܡܐ ܟܬܒ̈ܐ ܚܫ ܠܗܘܢ، ܟܡܐ ܟܬܒ̈ܐ ܒܘܪܒܙ ܠܗܘܢ ܠܐ ܝܗܒܐ ܠܘ ܝܗܒܐ، ܗܠ ܕܗܝ ܥܕܢܐ ܕܩܕ ܐܚܢܢ ܫܩܝܠܐ ܠܢ ܓܘ ܐܝܘ foundation ܐܡܝܪܢ ܩܕ ܐܚܪܢܐ ܐܚܢܢ ܠܐ ܝܗܒܚ ܠܗ ܒܝܬ ܐܪܟܐ ܩܐ ܐܢܫ̈ܐ ܕܩܕ ܠܐ ܝܢܐ ܒܝܕܥܝܐ ܡܘ ܓܘܪ ܡܦܠܚܝ ܠܗܘܢ ܟܬܒ̈ܐ ܒܬܠܩܢܐ. ܡܢ 2000، ܒܘܫ ܒܨܘܪܐ 2000 ܒܚܫܒܢ، ܥܠ ܐܘܝܕܠ 2047 ܝܢ 48 ܟܬܒ̈ܐ ܐܝܬ ܗܘܐ ܠܢ ܩܐ ܕܝܢ، ܝܢ ܙܒܝܢ̈ܐ ܝܢ ܕܒܝܚ̈ܐ ܐܢܫ̈ܐ ܡܘܬܒܐ ܗܘܐ ܓܘ library. ܐܕܝܘܡ ܝܘܡܐ ܐܚܢܢ ܐܝܬܠܢ ܙܘܕܐ ܡܢ 12000 ܟܬܒ̈ܐ. ܐܕܝܐ ܬܙܐ ܐܗܐ ܒܢܝܢܐ ܚܕܬܐ ܩܕ ܝܘܚ ܫܩܝܠܐ، ܬܙܐ ܬܡܐ library ܓܪܘܘܣܐ ܝܠܗ. ܐܕܝܐ ܐܢ ܚܕ ܐܢܫܐ ܝܬܒ ܫܘܦܐ ܕܝܝ ܩܕ ܦܪܡܝ ܠܗ ܐܗܐ vision، ܩܬܟ ܬܢܢ ܩܕ ܓܘ ܚܕ ܡܬܚܐ ܪܒܐ ܟܪܝܐ ܟܐ ܡܨܚ ܗܘܝ ܠܢ 100000 ܟܬܒ̈ܐ ܒܣ ܐܬܘܪܝܐ. ܟܬܝܒܐ ܝܢܐ ܝܢ ܒܠܫܢܐ ܐܬܘܪܝܐ، ܝܢ ܒܠܫܢܐ ܐܚܪܢܐ. Okay, anyhow، ܐܗܐ ܝܠܗ ܐܝ vision ܩܕ ܐܢܐ ܐܡܝܪܝ ܩܕ ܡܘ ܥܒܕܐ، ܫܘܕܪܢ، ܐܠܗܐ ܡܘܢܝܚܐ ܠܝܢܐ ܝܥܩܘܒܘ ܡܢ ܐܪܡܝܢܝܐ، ܡܢ ܐܪܬܫܬ. ܫܘܕܪܐ ܐܝ ܚܙܝܐ ܠܝ ܠܐܟܐ، ܬܦܝܩ ܠܝ ܒܝܗ ܚܕ ܕܢܐ ܦܝܠܡܐ ܬܘܪܨܬܐ ܗܘܐ ܒܫܡܐ ܕܐܬܘܪ̈ܝܐ ܕܐܪܡܝܢܝܐ. ܐܬܝܬ ܗܘܐ ܠܐܟܐ ܓܘ convention ܩܕ ܙܒܢܐ ܗܘܐ ܠܗ ܗܘ ܦܝܠܡܐ ܩܕ ܡܩܝܡܐ ܗܘܐ ܙܘܙ̈ܐ ܩܕ ܚܕ ܦܝܠܡܐ ܐܚܪܢܐ ܡܢ ܒܬܪ ܗܕܐ ܩܕ ܒܥܝܐ. ܐܬܐ ܠܗ ܟܣ ܐܡܝܪܗ ܩܕ ܐܢܐ ܓܘܪܒ ܠܝ ܐܝܢܐ ܠܐ ܥܒܝܕܐ. ܐܡܝܪܝ ܡܘ ܓܘܪܒ ܠܟܝ؟ ܐܡܝܪܗ ܡܘܚܙܐ ܠܝ ܦܝܠܡܐ، ܐܚܟܝ ܬܪܝ ܫܘܬܐܣ̈ܐ، ܝܢ ܬܠܬܐ ܫܘܬܐܣ̈ܐ، ܝܗܒܠ ܠܗܘܢ ܥܠ ܐܘܕܠܐ 3000 ܕܘܠܪ̈ܐ ܙܘܙ̈ܐ. ܚܘܒ، 3000 ܕܘܠܪ̈ܐ ܙܘܙ̈ܐ، ܚܕ، ܟܐܢ ܚܕ ܓܘ ܐܡܪܝܟܐ ܡܘܠܨܬܐ ܕܕܥܬܐ ܝܢܐ. ܚܕ ܡܢܕܝ ܠܐ ܝܢܐ. ܐܢܐ ܒܘܩܪܝ ܐܡܝܪܝ ܡܘ ܝܠܗ ܢܝܫܟܝ؟ ܐܡܝܪܗ ܗܐ ܒܥܝܢ ܥܒܕܢ ܗܘܐ ܗܕܟܐ ܐܝܟ ܕܐܝܐ مثلا ܐܙܠܚ ܗܘܐ ܓܘ ܐܘܪܡܝ، ܝܬܚ ܗܘܐ ܐܬܘܪ̈ܝܐ ܕܐܘܪܡܝ ܡܘ ܝܢܐ ܥܒܕܐ، ܘܐܬܘܪ̈ܝܐ ܓܘܪܓܣܛܢ ܡܘ ܥܒܕܢܐ، ܪܘܣܝܐ ܡܘ ܥܒܕܢܐ، ܣܘܪܝܐ ܘܬܘܪܟܝܐ ܘܗܕܟܐ. ܐܡܝܪܝ ܒܥܝܬ ܦܠܚܬ ܡܢܝ؟ ܐܡܝܪܗ ܗܐ. ܐܡܝܪܝ ܒܣ ܐܢܐ idea ܐܢܐ ܒܝܗܒܢ ܩܬܟܝ. ܐܢܬ ܐܗܐ idea develop ܥܒܘܕ ܠܗ. ܩܬܝ ܬܢܝ ܩܕ ܟܡܐ ܒܬ ܕܩܪܐ ܙܘܙ̈ܐ، ܩܕ ܐܢܐ ܐܝܐ ܝܗܒܢ ܩܐ board ܕܐܝܘܐ Foundation، ܐܢܝ okay ܥܒܕܝ ܠܗ، ܗܝ ܥܕܢܐ ܝܗܒܝ ܠܗ ܚܕ ܦܝܠܡܐ. ܦܠܛܐ ܐܬܐ ܠܗ ܡܘ ܗܘܐ ܠܗ، ܡܢ ܩܕܡ ܕܡܢܝܚܐ ܗܘܐ ܠܝܢܐ، ܚܕ ܓܘܢܚܐ ܪܒܐ ܓܘܪܐ ܗܘܐ ܩܐ ܡܠܬ ܕܝܢ ܐܝܐ ܒܪܬܐ ܚܫ ܠܗ ܡܝܕܐ. ܐܝܢܐ، ܝܐ، ܐܝܢܐ ܐܚܢܢ ܐܝܬ ܗܘܐ ܠܢ 11 ܝܢ 12 ܦܝܠܡ̈ܐ ܬܘܪܨ ܠܢ. ܐܝܟ ܚܕ ܡܢܗ ܝܗܘܐ ܐܬܘܪ̈ܝܐ ܓܘ ܬܘܪܟܝܐ ܡܘܒܝܬ ܠܗ ܒܪܝܫܐ، ܚܪܬܐ ܐܬܘܪ̈ܝܐ ܕܐܝܪܢ ܡܘܒܝܬ ܠܗ ܬܪܝ ܕܢ̈ܐ، ܡܢ ܒܬܪ ܗܕܐ ܕܣܘܪܝܐ ܡܘܓܪܝ ܗܘܐ، ܠܒܢܢ ܡܘܓܪܝ ܗܘܐ، ܓܘܪܓܝܐ، ܘܐܪܡܝܢܝܐ ܩܕ ܐܝܐ ܐܝܬ ܗܘܐ ܠܗ، ܡܢ ܒܬܪ ܗܕܐ ܪܘܣܝܐ ܐܝܬ ܗܘܐ، ܝܐ، ܪܘܣܝܐ ܐܝܬ ܗܘܐ ܠܗ ܬܪܝ ܕܢ̈ܐ ܦܝܠܡ̈ܐ ܝܢܐ ܓܘ ܚܕ package ܒܐܬܝܐ ܝܢܐ. ܡܢ ܒܬܪ ܗܕܐ ܬܘܪܨ ܠܢ ܚܕ ܐܠܦܒܝܬ ܡܪܕܘܬܐ ܕܐܒܗ̈ܬܢ، ܩܕ ܝܢܐ ܡܠܘܦܐ ܠܫܢܐ ܕܝܢ ܒܗܟܝܬܐ ܒܡܢܕܝ ܩܕ ܐܢܐ ܫܟܠܝ ܬܡܐ ܝܠܗ ܥܕܢܐ ܒܚܙܝܐ ܝܘܬ ܒܪܚܫܢ ܓܘ ܕܐܢ ܕܘܟܢ̈ܐ ܕܐܠܬܚ، ܡܬܢܕܪܢ، ܝܐ، ܡܬܢܕܪܢ. ܝܐ، ܐܘܢ ܚܕ ܡܢܕܝ ܝܗܘܐ. ܡܢ ܒܬܪ ܗܕܐ ܡܘܙܝܩܐ ܕܥܕܬܐ ܕܡܕܢܚܐ ܡܘܬܒ ܠܢ ܚܕ professor ܪܒܐ ܚܝܠܢܬܐ ܓܘ ܐܪܡܝܢܝܐ، music، ܐܡܝܪܝ ܩܕ ܚܕ ܩܫܐ ܡܢ ܫܡܫ̈ܐ ܕܝܗ ܓܘ ܐܘܪܡܝ ܟܐ ܗܘܐ، ܩܠܗ ܪܒܐ ܒܣܝܡܐ ܗܘܐ. ܡܢ ܐܠܗܐ ܡܘܢܝܚܐ ܦܛܪܝܪܟܐ ܡܪܝ ܕܢܚܐ ܒܘܩܪܝ ܐܡܝܪܝ ܩܕ ܟܡܐ ܡܨܝܬ ܫܕܪܬ ܠܗ ܐܘ ܩܫܘܟ، ܚܕܟܡܐ ܐܢܝ ܙܡܪ̈ܝܬܐ ܕܝܢ ܥܒܕ ܠܗܘܢ. ܐܡܝܪܝ ܠܐ، ܠܐ ܥܒܝܕܐ ܝܘܚ ܐܚܢܢ، ܐܡܝܪܝ ܒܐܝܟܐ ܝܢܐ ܐܢܝ، ܒܩܡ ܐܢܫ̈ܐ ܒܐܬܝܐ ܝܢܐ ܠܐܟܐ، ܐܢܐ ܠܝܬ ܠܝ ܚܕ ܕܢܐ، ܒܩܘܪܐ ܝܢܐ ܡܢܝ ܐܡܪܐ، ܐܝܕܬܐ ܛܟܣܢ ܕܝܘܟܘܢ ܡܘ ܓܘܪ ܙܡܪ̈ܝܬܐ ܟܡܐ ܦܠܚܝ ܠܗܘܢ. ܠܝܬ ܠܝ. ܐܟܐ ܝܢܐ، ܡܢܝ ܝܠܗ ܐܘܐ؟ ܐܡܝܪܗ ܡܢܕܝ ܫܘܪܐ ܡܝܟܐܝܠܝܢ. ܐܘܐ ܓܘ ܐܝܪܢ ܚܕ ܪܒܐ ܚܝܠܢܐ musician ܝܗܘܐ، ܪܒܐ ܨܦܝܝ. ܐܝܢܐ ܠܐ ܝܠܗ ܥܒܝܕܐ ܚܕ ܡܢܕܝ ܟܡܝܠܐ. ܩܐ ܒܘܬ ܗܕܐ ܐܡܝܪܝ ܩܐ ܕܝܗ ܐܘܐ ܗܠ ܩܬܝ. خلاصة، ܐܠܗܐ ܗܟܝܬ ܕܘܕܢܐ ܟܪܝܬܐ، ܚܫ ܠܗ ܬܡܐ ܚܕ ܬܠܬܐ ܝܘܡܢ̈ܐ ܦܝܫ ܠܗ ܓܘ ܝܪܒܢ، ܣܘܓܠܐ ܠܗܘܢ ܬܡܐ ܟܠ ܙܡܪ̈ܝܬܐ ܕܝܗ، ܦܠܝܛ ܠܗ ܒ3 MP3، ܠܐ CD. ܣܒܒ CD ܐܚܟܝ 80 دقيقة ܒܕܘܟܐ. ܐܝܢܐ MP3 ܒܕܘܟܐ ܒܣܥܬ̈ܐ. ܩܐ ܒܘܬ ܕܐܗܐ ܚܕ ܡܢܝܗܝ ܐܝܬ ܠܗ ܡܘܙܝܟܐ ܕܝܢ ܬܠܦ background. ܐܚܟܝ ܩܫܐ ܡܫܡܫܐ ܒܙܡܪܐ ܝܢܐ. ܐܝ ܫܡܫܐ ܓܘ ܐܬܡܒܝܠ ܐܝܟ ܒܦܠܚܬ ܠܗ، ܝܢ ܚܕ musician ܒܐܬܝܐ ܝܠܗ، ܒܥܐ ܚܕ edit ܥܒܕ، ܒܥܐ ܚܕ ܡܢܕܝ ܥܒܕ ܡܢ ܦܬܐ ܕܝܗ. ܚܕ ܡܢܝܗܝ ܝܠܗ، ܐܘ ܗܪ ܐܝ ܙܡܪܬܐ background ܕmusic ܕclassic ܐܝܬܢ ܥܠܗ. ܡܢ ܒܬܪ ܗܕܐ ܐܘ MP3 ܡܢ ܫܘܪܝܐ ܛܟܣܐ ܕܝܢ ܦܬܝܚܐ ܝܢܐ ܗܠ ܚܬܡܬܐ ܕܝܗ، ܡܢ ܟܠ ܚܕ ܡܢܝܗܝ ܚܕ ܥܘܢܝܬܐ، ܚܕ ܡܢܕܝ ܗܕܟܐ ܥܒܝܕܐ ܝܢܐ، ܩܕ ܝܠܗ ܗܘܝܐ ܩܘܪܒܐ ܕ2 ܣܥܬ̈ܐ something ܥܠ ܐܘܕܠܐ، ܩܘܪܒܐ ܕ4 ܣܥܬ̈ܐ ܝܠܗ ܐܘ ܦܝܠܡܐ، ܝܢ ܐܝ CD ܥܒܝܕܐ ܗܘܐ ܚܕܐ. ܡܢ ܒܬܪ ܗܕܐ ܐܝܬ ܗܘܐ ܠܢ ܢܝܫܐ ܪܒܐ ܒܘܫ ܠܥܠ ܡܢ ܕܐܝܐ، ܩܕ ܡܨܚ ܗܘܐ ܢܝܚܐ ܢܝܚܐ ܡܢ، ܐܢܐ، ܡܢ ܠܝܢܐ ܗܘܡܙܡܢ ܗܘܐ، ܩܕ project ܥܒܕܐ ܗܘܐ ܠܗܘܢ، ܐܙܚ ܚܙܚ ܓܘ ܕܐܢܝ ܐܬܪ̈ܘܬܐ ܓܘܪ̈ܐ، ܡܫܟܚܝ ܚܙܚ ܐܝܟܐ ܐܝܬܢ ܡܬܢܕܪܢ. مثلا ܚܫܘ، ܐܢܝ manuscript ܐܝܟܐ ܝܢܐ، ܘܬܝܟܢ ܟܡܐ ܐܝܬ ܠܗ manuscript ܐܬܘܪܝܐ. ܐܙܠ ܬܡܐ ܣܓܠܝ ܠܗܘܢ، ܡܚܙܝ ܠܗܘܢ، ܟܬܒܐ ܚܙܚ ܡܘ ܝܢܐ. ܚܪܬܐ ܐܝܬܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܩܕ ܝܘܚ، ܟܡܐ ܡܨܚ ܥܒܕܚ ܗܘܐ، ܐܙܠ ܓܘ ܪܘܣܝܐ ܚܙܚ ܡܘ ܐܝܬ ܠܢ، ܐܙܠ ܓܘ ܬܘܪܟܝܐ ܚܙܚ ܡܘ ܐܝܬ ܠܢ، ܓܘ ܐܝܪܢ ܚܙܚ ܡܘ ܐܝܬ ܠܢ. ܐܢܝ ܡܢܕܝܢ̈ܐ ܓܪܘܣܚ ܗܘܐ ܠܗܘܢ. ܐܗܐ ܝܠܗ ܗܘ ܕܘܠܬܐ ܕܡܪܕܘܬܐ ܕܡܠܬܐ ܕܝܢ، ܩܕ ܝܠܗ ܒܘܫ ܓܡܝܥܐ ܓܘ ܕܗܝ vision. ܡܢ ܒܬܪ ܓܡܝܥ ܠܗ، ܬܢܝ okay، ܐܕܝܐ ܐܢܐ ܐܢ ܡܨܠܐ ܐܝܬ ܠܝ، ܐܗܐ ܩܡܚܝ، ܐܗܐ ܫܟܪܝ، ܐܗܐ ܠܡܘܕܝ ܡܘܕܝ، ܐܕܝܐ ܬܐ ܬܪܨܚ ܟܕܝ. ܐܝ ܕܗܝ ܬܘ ܚܙܚ ܒܘܫ ܟܡܐ ܡܨܚ ܬܪܨܚ ܟܕܝ. ܐܗܐ ܗܘܐ vision ܩܕ ܐܢܐ ܐܝܬ ܗܘܐ ܠܝ ܩܐ AUA Foundation. ܐܢܐ ܒܚܫܒܢ ܥܕܢܐ ܒܓܪܓ ܗܘܝܐ ܦܪܝܩܬܐ، ܝܐ ܐܝܬ ܠܝ 2 دقيقة، ܐܚܪܢܐ ܓܪܓ ܠܐܟܐ ܚܬܡܚ ܠܗ. ܚܬܡܚ ܠܗ. ܡܝܩܪܐ ܗܘܡܪ، ܠܐܟܐ ܐܕܝܐ ܩܕ ܗܘܡܙܡ ܠܘܟܘܢ ܒܘܬ ܐܠܗܐ ܡܘܢܝܚܘ ܠܝܢܐ، ܘܒܘܬ ܕܐܢܝ ܦܝܠܡܐ ܕܝܘܟܘܢ، ܠܐܟܐ ܚܫܚܬܐ ܝܠܗ ܡܕܟܪܢ ܒܘܬ ܕܐܗܐ ܦܝܠܡܐ ܕܩܕ ܐܡܝܪܘܟ ܒܙܘ، ܕܡܠܦܬܐ ܕܠܫܢܐ. ܪܒܐ ܣܘܕܢܐ، ܪܒܐ ܣܘܕܢܐ. ܡܢ ܕܐܢܝ ܚܕܟܡܐ ܦܝܠܡܐ ܕܩܕ ܠܝܢܐ ܦܘܠܛܐ ܠܗ، ܒܣ ܐܘܐ ܐܚܢܢ ܐܝܬܠܢ، ܐܢܝ ܐܚܪ̈ܢܐ ܠܝܬܠܢ، ܘܒܬ ܛܠܒܚ ܡܢܘܟܘܢ ܩܕ ܫܕܪܝܬܘܢ ܠܢ ܡܢ ܕܐܢܝ ܦܝܠܡܐ، ܐܝܢܐ ܐܬ ܕܡܠܦܬܐ ܕܠܫܢܐ ܐܝܬܠܢ. ܘܐܢ ܒܬܟܪܐ ܝܘܬ، ܛܠܒ ܠܢ ܦܨܨܐ ܡܢܘܟܘܢ ܩܕ ܡܨܠܚ ܠܗܘܢ ܐܢܝ ܦܝܠܡܐ ܓܘ ܗܓܝܢܐ ܐܬܘܪܝܐ، ܘܪܒܐ ܪܒܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܡܘܚܒ ܠܗܘܢ ܐܗܐ ܦܝܠܡ، ܘܚܕܟܡܐ ܓܗ̈ܐ ܒܘܩܪܐ ܝܢܐ ܡܐܝܟܐ ܡܨܚ ܙܒܢܚ، ܪܒܐ ܣܘܕܢܐ ܝܠܗ. ܘܗܘܝܬܘܢ ܒܣܝܡܐ ܩܐ ܕܐܗܐ ܦܝܠܡ ܣܘܕܢܐ، ܩܐ ܕܐܢܝ ܬܚܡܢܝܬ̈ܐ ܕܩܕ ܐܝܬ ܗܘܐ ܠܘܟܘܢ. ܒܣܝܡܬܐ، ܓܢܐ، ܐܘ ܡܢܕܝ ܐܢܐ ܗܠܒܬ ܐܕܝܐ ܗܠܐ ܠܐ ܝܘܢ ܚܝܫܐ ܪܘܫܡܐܝܬ ܕܝܪܐ ܠܫܘܠܝ، ܐܝܢܐ ܐܝܬ ܠܝ ܝܗܒܠܬܐ ܫܩܠܬܐ ܡܢ ܚܕ ܡܢܕܝ ܒܘܫ ܨܦܝܝ ܐܗܐ. ܐܬܢ ܐܢ ܐܗܐ ܡܢܕܝ ܡܨܝܬ ܗܘܐ ܟܬܒܬ ܗܘܐ ܠܗ ܒܚܕ، ܒܠܫܢܐ ܕܐܢܓܠܣ. ܡܘ ܒܥܝܐ ܝܘܬ ܐܬܢ؟ ܟܕ ܬܢܝܬ ܟܕ ܐܚܢܢ ܐܝܬܠܢ ܚܕ ܡܚܓܝܢܐ ܠܡܘܕܝ ܚܕ ܗܕܟܐ، ܘܐܢܫ̈ܐ ܕܝܢ ܒܛܠܒܐ ܝܢܐ ܐܢܝ ܦܝܠܡܐ ܐܚܢܢ ܒܥܝܐ ܝܘܚ ܡܚܙܚ ܠܗܘܢ، ܒܛܠܒܐ ܝܢܐ ܩܕ ܐܝܟܐ ܟܐ ܡܨܝ ܫܩܠܝ ܠܗܘܢ ܐܢܝ ܡܢܕܝܢ̈ܐ. ܩܐ ܒܘܬ ܗܕܐ ܐܚܢܢ ܒܛܠܒܐ ܚܕ ܕܣܬܐ ܡܢܝܗܝ ܩܐ ܕܝܢ ܫܕܪܘܢ، ܚܪܬܐ ܐܚܪܢܐ ܚܙܚ ܡܘ ܒܕ ܗܘܝܐ. ܪܒܐ ܨܦܝܝ ܡܝܩܪܐ ܗܘܡܪ. ܪܒܐ ܨܦܝܝ. ܒܣܝܡܬܐ. ܡܝܩܪܐ ܗܘܡܪ، ܘܓܘ ܚܘܪܙܢ ܚܬܡܚ ܠܗ. ܐܢ ܐܝܬܠܘܟ ܚܕ ܬܪܝ ܚܒܪ̈ܐ ܗܡܙܡ. ܠܐ، ܠܐ، ܕܘܙܘܬܐ ܐܕܝܐ ܗܝܟ ܡܢܕܝ ܠܝܬ ܠܝ ܐܢܐ ܩܕ ܬܢܢ ܩܐ ܕܝܟܝ، ܐܝܢܐ ܒܫܒܩܚ ܠܗ ܩܐ ܩܘܕܡܐ، ܗܠ ܐܗܐ ܥܕܢܐ ܩܕ ܝܘܚ ܐܚܢܢ ܫܘܪܝ ܐܘܕܝܘ، ܗܐ؟ ܪܒܐ ܨܦܝܝ. ܪܒܐ ܨܦܝܝ. ܒܣܝܡܬܐ. Okay. ܦܘܫ ܒܫܝܢܐ. ܦܘܫ ܒܫܝܢܐ ܡܝܩܪܐ ܗܘܡܪ. ܦܘܫ ܒܫܝܢܐ، ܨܦܝܝ ܗܘܝܬ. ܒܣܝܡܬܐ.